ܒܕܐܗܐ ܝܘܡܐ ܒܪܝܟܐ ܘܩܕܝܫܐ ܕܝܠܗ ܒܗܘܝܐ ܚܕܒܫܒܐ، ܡܢ ܓܘ ܕܐܗܐ ܡܪܥܝܬܐ ܕܟܘܪܣܝܐ ܓܘ ܣܬܘܟܗܘܠܡ. ܐܕܝܘܡ ܗܠܒܬ ܒܥܒܕܐ ܝܘܚ ܕܘܟܪܢܐ ܕܣܗܕܐ ܘܩܕܝܫܐ ܡܪܝ ܬܐܘܡܐ، ܐܝܢܝ ܕܝܗܘܐ ܚܕ ܡܢ ܬܠܡܝ̈ܕܐ ܕܡܪܢ. ܡܢܕܝ ܩܕܡܝܐ ܒܥܝܢ ܡܩܪܘܒܢ ܒܣܡܬܐ ܕܪܫܐ ܩܐ ܐܢܫ̈ܐ ܘܚܙܡܢ̈ܐ ܕܥܢܝܕܐ ܕܐܕܝܘܡ ܡܘܕܟܪܝ ܠܢ ܠܐܟܐ ܓܘ ܪܙܐ. ܩܒܘܠܢ ܪܒܐ ܒܫܝܢܐ ܠܐܒܘܢܐ ܪܒܝ ܩܫܐ ܐܪܡ ܕܝܠܗ ܐܬܝܐ ܡܢ ܐܘܣܬܪܠܝܐ. ܗܠܒܬ ܡܢ ܩܕܡ ܫܪܢ ܒܡܟܪܙܬܝ، ܘܐܝܟ ܕܡܘܕܥ ܗܘܐ ܠܝ ܙܐ ܓܘ ܚܕܒܫܒܐ ܕܥܒܪ ܓܘ ܝܢܫܘܦܝܢܓ، ܡܕܘܥܐ ܝܘܢ ܩܕ ܡܢܕܝ ܩܕܡܝܐ ܡܡܛܘܝܐ ܝܘܢ ܫܠܡܐ ܕܩܕܝܫܘܬ ܦܛܪܝܪܟܐ ܡܪܝ ܐܒܐ ܩܐ ܟܠܘܟܘܢ ܘܐܚܘܢܘ̈ܬܐ ܥܠܢ̈ܐ، ܐܝܢܝ ܕܝܘܚ ܗܘܐ ܓܘ ܥܝܪܩ ܡܢ ܩܕܡ ܬܪܝ ܫܒܘܥ̈ܐ ܙܘܕܐ ܒܨܘܪܐ، ܠܚܕ ܟܢܘܫܝܐ ܦܛܪܝܪܟܝܐ ܬܡܐ ܕܥܒܝܕ ܗܘܐ ܠܢ. ܒܛܥܢܚ ܡܢܬܐ ܡܢ ܐܠܗܐ ܩܕ ܟܠ ܡܢܕܝ ܬܡܐ ܗܘܡܙܡ ܠܢ ܒܘܬ ܣܢܝܩܘܝܬ̈ܐ ܕܡܪܥܝܬܐ ܕܐܝܬܠܢ ܠܐܟܐ ܓܘ ܕܐܗܐ ܗܘܦܪܟܝܐ. ܘܪܒܐ ܒܚܘܒܐ ܐܚܘܢܝܐ ܥܡ ܩܕܝܫܘܬ ܦܛܪܝܪܟܐ ܘܥܠܢ̈ܐ ܟܠܗ ܕܝܗܘܘ ܓܡܝܥܐ ܬܡܐ، ܐܝܢܝ ܕܐܝܟ ܕܐܡܝܪܝ ܫܠܡܐ ܡܡܛܘܝܐ ܝܘܢ ܩܐ ܕܝܘܟܘܢ. ܘܗܘܡܙܡ ܠܢ ܒܘܬ ܚܕܟܡܐ ܡܢܕܝܢ̈ܐ ܕܝܢܐ ܐܢܢܩܝ̈ܐ ܩܕ ܥܒܕܚ ܠܗܘܢ، ܘܬܚܡܢܝܬ̈ܐ ܕܚܕܟܡܐ ܡܢ ܦܪ̈ܨܘܦܐ، ܐܢܫ̈ܐ، ܐܝܢܝ ܕܒܠܟܐ ܒܚܫܒܐ ܝܢܐ ܩܕ ܒܘܫ ܨܦܝܝ ܒܬ ܗܘܝܐ. ܐܢܝ ܟܠܗ ܗܘܓܐ ܠܢ ܥܡ ܩܕܝܫܘܬ ܦܛܪܝܪܟܐ. ܘܐܝܟ ܕܐܡܝܪܝ ܐܚܢܢ ܗܘ ܡܢܕܝ ܕܝܠܗ ܠܐܙܡ ܩܐ ܥܕܬܐ، ܟܠܢ ܡܢ ܘܠܝܬܢ ܝܠܗ، ܡܢ ܘܓܒܘܬܢ ܝܠܗ ܩܕ ܡܟܡܠܚ ܠܗ. ܚܝܠܐ ܕܐܠܗܐ ܒܬ ܗܘܝ ܡܢܕܝܢ̈ܐ ܗܡܫܐ ܩܐ ܛܒܬܐ ܘܡܢܬܝܬܐ ܕܡܪܥܝܬܢ، ܠܐ ܐܚܟܝ ܓܘ ܕܐܗܐ ܗܘܦܪܟܝܐ ܐܠܐ ܓܘ ܟܠܗ ܗܘܦܪܟܝܐ ܕܥܕܬܐ ܕܡܕܢܚܐ ܕܝܢ. ܗܠܒܬ ܐܢܐ ܡܘܪܝ ܪܒܐ ܥܕܢܐ ܒܣܡܬܐ ܕܝܢ ܗܘܐ ܓܘ ܥܝܪܩ، ܘܐܢ ܐܠܗܐ ܒܣܡܐ ܠܗ ممكن ܝܠܗ ܬܚܡܘܢܢ ܩܕ ممكن ܓܘ ܕܐܗܐ ܫܢܬܐ ܚܕܐ ܓܗܐ ܐܚܪܬܐ ܩܕ ܐܙܠܢ، ܐܢ ܐܠܗܐ ܒܣܡܐ ܠܗ. ܣܒܒ ܝܠܗ ܐܬܪܐ ܕܓܢܢ، ܝܠܗ ܒܝܬ ܢܗܪܝܢ، ܝܠܗ ܐܪܥܐ ܕܝܘܚ ܩܝܡܐ ܓܘܗ. ܪܒܐ ܚܡܠ ܠܝ ܦܪܝܫܐܝܬ ܐܝܡܢ ܕܨܠܐ ܠܝ ܠܒܓܕܕ، ܠܡܕܝܢܬܐ ܕܐܢܐ ܚܝܢ ܗܘܐ ܓܘܗ، ܘܓܘ ܓܪܒܝܐ ܕܥܝܪܩ، ܡܢܕܝܢ̈ܐ ܥܘܡܪ̈ܢܐ ܕܚܙܝܐ ܠܢ ܬܡܐ، ܨܠܘ̈ܬܝܗܝ ܟܠܗ ܡܛܝ ܩܐ ܟܠܢ. ܐܢ ܐܠܗܐ ܒܣܡܐ ܠܗ، ܐܢ ܐܝܬܠܝ ܡܢܕܝܢ̈ܐ ܐܚܪ̈ܢܐ ܒܬ ܡܙܝܕܢ ܠܗܘܢ ܩܐ ܕܝܘܟܘܢ، ܒܬ ܡܕܥܢ ܠܗܘܢ ܩܐ ܕܝܘܟܘܢ ܡܢ ܒܬܪ ܐܟܠܬܐ ܕܛܥܡܬܐ. ܗܠܒܬ ܐܗܐ ܡܪܥܝܬܐ ܕܣܬܘܟܗܘܠܡ ܝܠܗ ܒܚܘܬ ܫܡܐ ܕܩܕܝܫܐ ܡܪܝ ܬܐܘܡܐ. ܘܡܪܝ ܬܐܘܡܐ ܝܗܘܐ ܚܕ ܡܢ 12 ܫܠܝܚ̈ܐ، ܚܕ ܡܢ 12 ܬܠܡܝ̈ܕܐ ܕܡܪܢ. ܟܐ ܦܐܫ ܝܕܝܥܐ ܗܡܫܐ ܒܫܡܐ ܕܬܐܘܡܐ، ܗܘ ܕܐܝܬܠܗ ܦܘܫܟܐ. ܦܘܫܟܐ ܝܥܢܝ ܐܝܬܠܗ شكوك، ܝܥܢܝ ܗܡܫܐ ܝܠܗ skeptical. ܒܫܡܥܐ ܝܘܚ ܓܘ ܐܘܢܓܠܝܘܢ ܦܪܝܫܐܝܬ ܕܝܘܚܢܢ، ܐܝܡܢ ܡܪܢ ܒܐܬܝܐ ܝܠܗ ܩܕ ܐܙܠ ܠܒܝܬ ܥܢܝܐ، ܬܡܐ ܒܚܙܝܐ ܝܘܚ ܩܕ ܗܘ ܩܕܡܝܐ ܕܝܠܗ ܗܡܙܘܡܐ ܬܐܘܡܐ ܝܠܗ، ܒܐܡܪܐ ܝܠܗ ܩܐ ܬܠܡܝ̈ܕܐ ܟܠܗ، ܒܐܡܪܐ ܬܝܡܘܢ ܐܙܠܚ ܐܘܦ ܐܚܢܢ ܡܢ ܡܪܢ ܩܕ ܡܝܬܚ. ܐܝܡܢ ܕܡܫܝܚܐ ܗܡܙܘܡܐ ܝܠܗ ܒܣ ܕܓܢܗ ܘܒܣ ܕܐܘܪܚܐ، ܩܕ ܗܘ ܝܠܗ the way، الطريق، ܬܐܘܡܐ ܚܪܝܫܐ ܒܩܘܪܐ ܝܠܗ، ܒܐܡܪܐ ܝܠܗ ܝܐ ܡܪܢ، ܕܐܟܝ ܝܠܗ ܗܝ ܐܘܪܚܐ ܕܐܚܢܢ ܡܨܚ ܐܙܠܚ ܐܠܗ ܘܡܛܚ ܐܠܗ؟ ܗܝܓܗ ܒܚܙܝܐ ܝܘܚ ܩܕ ܡܫܝܚܐ ܒܐܡܪܐ ܝܠܗ ܐܢܐ ܝܘܢ ܐܘܪܚܐ ܘܫܪܪܐ ܘܚܝ̈ܐ. ܩܐ ܒܘܬ ܕܐܗܐ، ܐܝܡܢ ܕܐܚܢܢ ܟܐ ܥܒܕܚ ܕܟܪܐ، ܐܝܡܢ ܕܐܡܪܚ ܕܘܟܪܢܐ، ܐܢܐ ܡܥܢܝܝ ܗܡܫܐ ܝܠܗ ܕܟܪܐ. ܣܒܒ ܐܚܢܢ ܠܝܬܠܢ ذبائح، ܠܝܬܠܢ sacrifices. ܝܥܢܝ ذبيحة، ܗܘ sacrifice، ܗܘ ܕܒܚܐ ܐܚܪܝܐ ܕܐܝܬܠܢ ܐܚܢܢ، ܝܠܗ ܚܕ ܐܚܟܝ، ܕܝܠܗ ܕܒܪܘܢܐ ܕܐܠܗܐ ܡܪܢ ܝܫܘܥ ܡܫܝܚܐ ܕܡܝܬܐ ܝܠܗ ܩܐ ܕܝܢ ܚܛܝ̈ܐ ܡܢ ܩܕܡ 2000 ܫܢ̈ܐ. ܗܘ ܝܠܗ ܗܝ ذبيحة. ܘܗܝ ذبيحة، ܗܘ sacrifice، ܐܚܢܢ ܗܡܫܐ ܐܝܡܢ ܕܥܒܕܐ ܝܘܚ ܪܙܐ، ܩܘܪܒܢܐ ܕܦܓܪܐ ܘܕܡܐ ܕܡܪܢ ܝܠܗ ܗܘ ܕܒܚܐ ܐܚܪܝܐ. ܐܢܝ ܩܕܝܫ̈ܐ ܝܠܗ ܕܟܪܐ ܥܒܕܚ ܐܚܢܢ. Commemoration ܝܠܗ، تذكار ܝܠܗ. ܘܐܝܟ ܕܗܡܫܐ ܐܡܝܪܐ ܝܘܢ، ܗܝܟ ܚܕ ܡܢ ܩܕܝܫ̈ܐ ܐܚܢܢ ܛܠܒܚ ܡܢܝܗܝ ܒܨܠܘ̈ܬܐ ܕܝܗܝ، بشفاعة ܕܝܗܝ، ܐܝܢܐ ܗܝܟ ܚܕ ܡܢܝܗܝ ܠܐ ܡܨܐ ܩܐ ܕܝܢ ܫܒܩ ܚܛܝ̈ܬܐ، ܦܚܠ ܚܛܝ̈ܬܐ. ܗܝܟ ܚܕ ܡܢܝܗܝ. ܗܝܟ ܚܕ ܡܢܝܗܝ. ܠܐ ܡܨܚ ܐܡܪܚ ܝܐ ܡܪܬܝ ܡܪܝܡ ܦܚܠ ܠܗܘܢ ܚܛܝ̈ܬܝ، ܝܐ ܡܪܝ ܬܐܘܡܐ ܦܚܠ ܠܗܘܢ ܚܛܝ̈ܬܝ. ܗܝܟ ܥܕܢܐ ܠܐ ܡܨܚ ܥܒܕܚ ܠܗ ܗܘ ܫܘܠܐ. ܣܒܒ ܗܘ ܕܦܚܠ ܝܠܗ ܡܫܝܚܐ ܒܢܘܫܗ ܐܚܟܝ. ܐܝܢܝ ܕܕܡܗ ܬܘܦܚ ܠܗ ܥܠ ܩܝܣܐ ܕܙܩܝܦܐ ܒܘܬ ܚܛܪ ܕܝܢ ܚܛܝ̈ܐ. ܘܒܕܗܘ ܕܡܗ ܙܟܝܐ ܐܚܢܢ ܐܝܬܠܢ ܫܘܒܩܢܐ ܕܚܛܝ̈ܬܐ، ܘܐܝܬܠܢ ܬܪܥܘܬܐ، ܐܝܬܠܢ مصالحة، ܐܝܬܠܢ reconciliation ܒܝܠܢ ܘܒܝܠ ܐܠܗܐ ܒܒܐ. ܩܐ ܒܘܬ ܕܐܗܐ ܐܝܡܢ ܕܓܡܥܚ ܐܚܢܢ ܘܥܒܕܚ ܕܟܪܐ ܕܐܢܝ ܩܕܝܫ̈ܐ، ܘܐܝܡܢ ܕܐܬܚ ܠܡܪܝ ܬܐܘܡܐ، ܗܡܫܐ ܟܐ ܝܣܩܝ ܓܘ ܚܝܠܢ ܬܚܡܢܬܢ، ܗܐ، ܐܡܢܗ ܬܐܘܡܐ؟ ܗܘ ܬܐܘܡܐ ܕܝܗܘܐ ܗܡܫܐ شكاك، ܗܘ ܕܝܗܘܐ skeptical، ܗܘ ܕܝܗܘܐ ܗܡܫܐ ܓܘ ܦܘܫܟܐ، ܐܝܬ ܗܘܐ ܠܗ شكوك. ܐܝܢܐ ܡܘܚܒ̈ܝ، ܥܕܬܐ ܐܕܝܘܡ ܐܝܡܢ ܒܥܒܕܐ ܝܠܗ ܕܟܪܢܐ ܕܐܗܐ، ܝܢ ܕܟܪܐ ܕܐܗܐ ܫܠܝܚܐ، ܕܐܗܐ رسول، ܕܐܗܐ ܩܕܝܫܐ، ܠܐ ܝܠܗ ܩܕ ܗܘܐ ܩܐ ܛܘܦܣܐ ܩܐ ܕܝܢ، ܚܕ ܛܘܦܣܐ ܗܘܐ ܩܕ ܐܚܢܢ ܥܒܪܚ ܓܘ ܫܟܘܬܐ، ܠܐ. ܐܠܐ ܒܕܘܙܘܬܐ ܝܠܗ ܩܕ ܫܚܠܦ ܠܗ ܬܚܡܢܬܐ ܕܒܪܢܫܐ ܡܢ ܕܗܘ شكوك، ܡܢ ܕܗܘ ܬܚܡܢܬܐ ܕܬܐܘܡܐ ܕܐܝܬ ܗܘܐ ܠܗ ܓܘ ܫܟܘܬܐ، ܩܕ ܡܚܕܪܚ ܠܗ ܠܗܝܡܢܘܬܐ. ܦܝܫܐ ܡܘܚܕܪܬܐ ܠܗܝܡܢܘܬܐ. ܘܒܕܘܙܘܬܐ، ܗܝ ܫܟܘܬܐ ܕܬܐܘܡܐ ܐܝܬ ܗܘܐ ܠܗ، ܦܝܫܠܗ ܫܘܚܠܦܬܐ ܠܗܘ ܡܢܕܝ ܕܡܨܢ ܐܡܪܢ ܠܗ ܡܘܕܝܬܐ ܒܘܫ ܓܘܪܬܐ. ܗܝ ܡܘܕܝܬܐ، ܗܘ اعتراف ܒܘܫ ܓܘܪܐ، ܗܘ confession ܒܘܫ ܓܘܪܐ، ܗܘ ܕܝܠܗ ܐܝܡܢ ܕܬܦܩ ܠܗ ܒܡܫܝܚܐ، ܡܢ ܒܬܪ ܕܩܝܡ ܠܗ ܡܢ ܓܘ ܕܡܝ̈ܬܐ ܘܣܓܕ ܠܗ ܐܠܗ، ܗܘ اعتراف ܒܘܫ ܓܘܪܐ ܕܩܡ ܐܡܪ ܠܗ ܩܐ ܡܪܢ ܝܫܘܥ ܡܫܝܚܐ، ܡܪܝ ܘܐܠܗܝ، ربي وإلهي، my Lord and my God. ܘܐܗܐ اعتراف ܗܝܟ ܚܕ ܡܢ رسل ܠܐ ܝܠܗ ܐܡܝܪܐ، ܗܝܟ ܚܕ ܡܢ ܫܠܝܚ̈ܐ ܠܐ ܝܠܗ ܐܡܝܪܐ، ܐܚܟܝ ܬܐܘܡܐ ܩܡ ܐܡܪ ܠܗ، ܡܪܝ ܘܐܠܗܝ. يا رب، ܐܢ ܒܩܪܚ ܐܕܝܘܡ ܟܪܣܛܝܢܘܬܐ، ܡܫܝܚܝܘܬܐ، ܡܨܝܐ ܝܠܗ ܕܐܡܪܐ ܠܗ ܐܗܐ ܡܢܕܝ؟ ܡܨܝܐ ܝܠܗ ܕܐܡܪܐ ܩܐ ܡܫܝܚܐ ܕܩܝܡ ܠܗ ܡܢ ܓܘ ܕܡܝ̈ܬܐ، ܡܪܝ ܘܐܠܗܝ؟ ܘܐܗܐ ܡܘܕܝܬܐ ܕܬܐܘܡܐ ܝܗܘܐ ܒܕܘܙܘܬܐ ܡܚܙܝܬܐ ܕܗܘ قوة ܝܢ ܕܗܝ ܚܝܠܐ ܐܫܟܪܐ. ܡܘܚܒ̈ܝ، ܐܢܫܐ ܚܕܟܡܐ ܓܗ̈ܐ ܕܥܒܪ ܓܘ ܫܟܘܬܐ، ܗܘܐ skeptical، ܗܘܝ ܠܗ شكوك، ܐܝ ܠܐ ܝܠܗ ܚܛܝܬܐ. أبداً ܠܐ ܝܠܗ ܚܛܝܬܐ. ܣܒܒ ܐܗܐ ܡܢܕܝ ܥܒܝܪܐ ܝܢܐ ܓܘ ܢܒܝ̈ܐ ܙܐ، ܐܘܦ أنبياء، ܐܘܦ prophets ܕܐܝܬܠܢ، ܪܒܐ ܓܗ̈ܐ ܥܒܝܪܐ ܝܢܐ ܓܘ ܫܟܘܬܐ. ܐܢ ܝܠܗ ܗܘܫܥ، ܐܢ ܝܠܗ ܕܘܝܕ ܡܠܟܐ، ܕܘܝܕ ܡܠܟܐ ܓܘ ܟܠܗ ܓܘܢܓܪ̈ܗ ܘܥܓܙܝܬ̈ܗ، ܡܢ ܐܢܫ̈ܗ، ܡܢ ܚܙܡܢ̈ܗ، ܡܢ ܒܢܘܢ̈ܗ، ܗܡܫܐ ܒܚܙܝܬ ܗܘܐ ܠܗ ܓܘ ܡܙܡܘܪܐ 13: ܥܕܡܐ ܠܐܡܬ ܕܛܥܝܢ ܡܪܝܐ ܠܥܠܡ، ܥܕܡܐ ܠܐܡܬ ܣܝܡܬܐ ܚܪܝܬܐ ܒܢܘܫ. ܗܠ ܐܝܡܢ، ܗܠ ܐܝܡܢ، ܗܠ ܐܝܡܢ ܝܐ ܡܪܝܐ ܒܬ ܫܒܩܬ ܠܝ؟ ܘܕܐܗܐ ܫܟܘܬܐ ܠܐ ܝܠܗ ܚܛܝܬܐ. ܐܘܦ ܫܠܝܚ̈ܐ، ܐܘܦ ܬܠܡܝ̈ܕܐ ܥܒܝܪܗܘܢ ܓܘ ܕܗܝ ܫܟܘܬܐ. ܐܝܢܐ ܚܛܝܬܐ ܝܕܥܬ ܡܘܕܝ ܝܠܗ؟ ܐܝܟ ܕܐܡܝܪܝ، ܠܐ ܝܠܗ ܩܕ ܐܢܐ ܚܕܟܡܐ ܓܗ̈ܐ ܨܠܢ ܨܠܘܬܐ ܐܡܪܢ، ܠܐ ܗܘܐ ܠܗ ܐܗܐ ܡܢܕܝ، ܩܡܘ ܝܐ ܡܪܝܐ؟ ܐܝ ܠܐ ܝܠܗ ܚܛܝܬܐ. ܐܠܐ ܚܛܝܬܐ ܝܠܗ ܐܝܡܢ ܐܢܫܐ ܗܘܐ ܓܘ شكوك، ܗܘܝ ܠܗ ܫܟܘܬܐ، ܘܦܐܫ ܝܚܣܪ ܕܗܝ ܫܟܘܬܐ. ܦܐܫ أسير، captive، ܩܐ ܕܐܢܝ شكوك ܕܝܗ. ܘܕܗܝ ܥܕܢܐ ܙܐ ܠܐ ܬܚܡܢ ܩܕ ܛܥܐ ܒܬܪ ܗܩܘܬܐ ܕܝܠܗ ܡܫܝܚܐ. ܛܥܐ ܒܬܪ ܗܩܘܬܐ. ܗܩܘܬܐ ܐܝ ܕܝܠܗ ܡܫܝܚܐ ܐܡܝܪܗ أنا هو الحق. ܐܢ ܐܢܫܐ ܗܡܫܐ ܦܐܫ ܓܘ شكوك ܘܠܐ ܛܥܐ ܐܝܟܐ ܝܠܗ ܫܪܪܐ ܕܝܠܗ ܡܫܝܚܐ ܒܓܢܗ، ܚܛܝܬܐ ܐܝ ܕܝܠܗ. ܝܘܚܢܢ ܡܥܡܕܢܐ ܒܓܢܗ، ܐܝܡܢ ܕܦܝܫ ܠܗ ܕܒܝܩܐ ܓܘ ܒܝܬ ܐܣܝܪ̈ܐ، ܘܒܚܙܝܐ ܝܗܘܐ، ܒܫܡܥܐ ܝܗܘܐ ܒܣ ܥܓܒܘܝܬ̈ܐ ܕܡܪܢ، ܫܘܕܪܗ ܬܠܡܝ̈ܕܐ ܕܐܡܝܪܗ ܚܘܫܘܢ ܒܩܪܘܢ، ܐܗܐ ܝܠܗ ܕܗܘ ܐܠܗ ܒܣܦܪܐ ܝܘܚ ܝܢ ܚܕ ܐܚܪܢܐ؟ ܝܥܢܝ ܒܚܦܨܠܗ ܐܘܦ ܝܘܚܢܢ ܥܒܝܪܗ ܓܘ ܕܗܝ ܫܟܘܬܐ. ܐܝܢܐ ܟܠܝ ܠܗ ܓܘ إيمان، ܟܠܝ ܠܗ ܓܘ ܗܝܡܢܘܬܐ. ܗܠ ܕܗܝ ܗܝܡܢܘܬܐ ܩܕ ܐܘܦ ܩܕܠܗ ܦܝܫ ܠܗ ܦܪܝܡܐ ܒܘܬ ܚܛܪ ܗܝܡܢܘܬܐ. ܟܡܐ ܓܗ̈ܐ ܐܚܢܢ ܐܝܟ ܒܢܝ̈ܢܫܐ ܟܐ ܥܒܪܚ ܓܘ ܚܕܟܡܐ ܥܕܢܬ̈ܐ ܒܫܪܚ ܒܩܘܪܐ، ܒܘܩܪܐ: ܐܝܟܐ ܝܠܗ ܐܠܗܐ ܐܝܡܢ ܕܐܢܐ ܝܘܢ ܓܘ ܓܘܢܓܪ̈ܐ؟ ܐܝܟܐ ܝܠܗ ܐܠܗܐ ܐܝܡܢ ܒܪܘܢܝ ܓܘܢܩܐ ܒܡܝܬܐ ܝܠܗ ܝܢ ܒܪܬܝ ܚܡܬܐ ܒܡܝܬܐ ܝܠܗ؟ ܐܝܟܐ ܝܠܗ ܐܠܗܐ ܐܝܡܢ ܕܐܢܐ ܡܪܝܥܐ ܝܘܢ؟ ܐܝܟܐ ܝܠܗ ܐܠܗܐ ܐܝܡܢ ܕܒܪܘܢܝ ܒܪܬܝ ܢܦܝܠܐ ܝܢܐ ܓܘ ܐܗܘܠܬ̈ܐ ܠܐ ܒܣܝܡ̈ܐ؟ ܩܡܘܕܝ ܐܠܗܐ ܒܫܒܩܐ ܝܠܗ ܩܕ ܢܦܠܢ ܓܘ ܓܘܪܒܐ؟ ܩܡܘܕܝ ܐܠܗܐ ܠܐ ܝܠܗ ܓܘܘܒܐ ܠܨܠܘܬܐ ܕܝܝ ܝܢ ܨܠܘܬܐ ܕܝܝ؟ ܐܢܐ ܒܘܩܪ̈ܐ ܐܝܟ ܕܐܡܝܪܝ ܠܐ ܝܢܐ ܚܕܬ̈ܐ ܩܐ ܗܝܟ ܚܕ ܡܢܢ، ܣܒܒ ܡܘܕܥ ܠܝ ܩܐ ܕܝܘܟܘܢ ܐܘܦ ܢܒܝ̈ܐ ܘܩܕܝܫ̈ܐ ܘܫܠܝܚ̈ܐ ܙܐ ܐܢܐ ܒܘܩܪ̈ܐ ܒܘܩܪܐ ܝܢܐ. ܐܝܟܐ ܝܠܗ ܐܠܗܐ؟ ܐܝܟܐ ܝܠܗ ܐܠܗܐ ܐܝܡܢ ܕܐܢܐ ܝܘܢ ܓܘ ܐܗܘܠܬ̈ܐ ܕܓܢܓܪܬܐ؟ ܐܝܢܐ ܠܐ ܐܡܪܚ ܩܐ ܓܢܢ ܪܒܐ ܓܗ̈ܐ: ܐܝܟܐ ܝܘܢ ܐܢܐ ܡܢ ܐܠܗܐ؟ ܗܡܫܐ ܠܘܡܢ، criticism ܕܝܢ، نقد ܕܝܢ ܝܙܠ ܐܠܗܐ. ܐܝܢܐ ܗܝܟ ܥܕܢܐ ܠܐ ܐܡܪܢ ܩܐ ܓܢܝ ܐܢܐ ܐܝܟܐ ܝܘܢ ܟܠܝܐ ܡܢ ܐܠܗܐ. So ܪܒܐ ܓܗ̈ܐ ܒܪܢܫܐ ܝܨܠܐ ܨܠܘܬܐ، ܐܝܢܐ ܒܚܙܝܬܘܢ ܐܬܐ ܚܕ ܡܢܕܝ ܐܚܪܢܐ، ܗܦܟܐ ܕܗܘ ܡܢܕܝ ܕܝܠܗ ܨܠܘܝܐ. ܐܘܦ ܦܘܠܘܣ ܫܠܝܚܐ ܨܘܠܐ ܠܗ ܨܠܘܬܐ ܒܘܬ ܚܛܪ ܕܡܪܥܐ ܕܐܝܬ ܗܘܐ ܓܘ ܥܝܢ̈ܐ. ܐܝܢܐ ܕܥܪܗ ܡܫܝܚܐ ܩܡ ܐܡܪ ܠܗ ܚܕ ܡܢܕܝ، ܐܡܝܪܗ ܩܐ ܕܝܗ: ܟܐ ܡܠܝܐ ܠܘܟ نعمة ܕܝܝ، ܟܐ ܡܠܝܐ ܠܘܟ ܛܝܒܘܬܐ ܕܝܝ، ܟܐ ܡܠܝ ܠܘܟ grace ܕܝܝ. ܗܝ نعمة ܕܐܢܐ ܕܝܘܢ ܝܗܒܐ ܩܐ ܕܝܘܟ، ܗܝ ܫܦܩܬ ܕܐܢܐ ܕܝܘܢ ܝܗܒܐ ܩܐ ܟܠܢ ܕܝܠܗ ܡܪܝܐ ܝܗܒܐ، ܗܝ ܝܠܗ ܠܥܠ ܡܢ ܡܪܥܢ، ܡܢ ܥܓܙܝܬܢ، ܡܢ ܡܘܬܐ ܕܐܬܝ ܠܢ، ܡܢ ܚܫܐ ܕܥܒܪܝ ܓܘ ܒܬܢ، ܐܢ ܒܢܘܢ̈ܢ ܝܢ ܒܢܬܢ ܝܢ ܐܒܗ̈ܢ ܬܠܩܚ ܠܗܘܢ، ܗܝ ܝܠܗ ܒܘܫ ܓܘܪܬܐ ܡܢ ܟܠ ܡܢܕܝ. ܗܝ ܫܦܩܬ ܕܐܠܗܐ. ܗܝ ܫܦܩܬ ܕܐܠܗܐ. ܘܐܢ ܫܦܩܬ ܕܐܠܗܐ، ܗܝ نعمة ܕܐܠܗܐ ܠܝܬܢ ܩܐ ܠܟܣ ܚܕ ܒܪܢܫܐ، ܒܕܘܙܘܬܐ ܗܘ ܒܪܢܫܐ ܡܝܬܐ ܝܠܗ، ܐܝܢܐ ܗܘ ܚܝܐ. ܡܝܬܐ ܝܠܗ ܐܝܢܐ ܚܝܐ. ܐܗܐ ܒܪܘܢܝ ܡܝܬܐ ܝܗܘܐ، ܗܕܝܐ ܚܝܐ ܠܗ، ܘܬܠܝܩܐ ܝܗܘܐ ܦܝܫ ܠܗ ܡܫܝܚܐ. ܗܝ نعمة ܝܠܗ ܗܝ ܫܦܩܬ ܕܐܠܗܐ، ܟܐ ܦܝܫܐ ܝܗܒܠܬܐ ܐܝܡܢ ܕܒܪܢܫܐ ܝܠܗ ܩܘܪܒܐ ܕܐܠܗܐ. ܐܝܢܐ ܚܕ ܡܢܕܝ ܐܝܬܢ، ܐܝܬܢ ܦܘܪܫܘܢܝܐ ܒܝܠ ܚܕ ܐܢܫܐ، ܝܢ ܒܝܠ ܫܟܘܬܐ ܕܟܐ ܠܒܠܐ ܠܗܝܡܢܘܬܐ، ܘܒܝܠ ܫܟܘܬܐ ܟܐ ܫܒܩܐ ܠܗ ܒܪܢܫܐ رحق ܡܢ ܐܠܗܐ. ܟܐ ܫܒܩܐ ܒܪܢܫܐ ܒܪܚܩܐ ܡܢ ܐܠܗܐ. ܫܟܘܬܐ ܕܫܒܩܐ ܠܗ ܒܪܢܫܐ ܐܙܠ ܓܒܐ ܕܗܝܡܢܘܬܐ، ܗܝ ܝܠܗ ܕܗܘ ܒܪܢܫܐ ܐܘܦܢ ܝܠܗ ܓܘ شكوك، ܓܘ ܬܚܡܢܝܬ̈ܐ، ܘܐܝܟ ܕܐܡܪܝ ܠܐ ܝܠܗ ܚܛܝܬܐ، ܐܝܢܐ ܗܘܐ ܛܒܘܝܐ ܒܬܪ ܐܠܗܐ. ܗܘܐ ܛܒܘܝܐ ܒܬܪ ܐܠܗܐ. ܐܕܝܘܡ ܪܒܐ ܡܢ ܬܘܕܝܬ̈ܐ ܕܠܐ ܝܢܐ ܡܫܝܚܝ̈ܐ، بحث ܥܒܕܐ ܝܢܐ، research ܥܒܕܐ ܝܢܐ، ܐܘܦܢ ܝܢܐ ܓܘ ܬܚܡܢܝܬ̈ܐ ܕܝܢܐ ܩܝܡܐ ܓܘ ܚܕܐ ܗܝܡܢܘܬܐ ܕܓܢܗ، ܐܝܢܐ ܐܝܡܢ ܨܚܨܘܝܐ ܝܢܐ، ܡܫܟܘܚܐ ܝܢܐ أين هو الحق؟ ܐܝܟܐ ܝܠܗ ܗܝ ܕܘܙܘܬܐ، ܗܘ ܫܪܪܐ ܕܐܡܝܪܝ ܕܡܫܝܚܐ ܝܠܗ أنا هو الطريق والحق والحياة؟ ܩܕ ܡܫܟܘܚܐ ܝܢܐ ܩܐ ܡܫܝܚܐ. So ܐܘܦܢ ܝܢܐ ܓܘ ܫܟܘܬܐ، ܐܝܢܐ ܡܫܟܘܚܐ ܝܢܐ ܩܐ ܐܠܗܐ، ܗܝ ܫܟܘܬܐ ܕܝܗ ܒܬܠܩܐ ܝܠܗ. ܐܝܢܐ ܗܘ ܡܢܕܝ ܐܚܪܢܐ ܝܠܗ ܕܡܪܚܩ ܠܗ ܒܪܢܫܐ، ܫܟܘܬܐ ܕܡܪܚܩܐ ܠܗ ܓܒܐ ܕܒܪܢܫܐ ܡܢ ܓܒܐ ܕܐܠܗܐ، ܐܝܡܢ ܕܒܪܢܫܐ ܡܘܬܫܪܐ ܬܚܡܘܢܐ، ܩܡܘ ܗܕܟܐ، ܩܡܘ ܗܕܟܐ، ܩܡܘ ܨܠܘܝܐ ܝܘܢ ܘܒܐܬܝܐ ܝܠܗ ܒܘܫ ܚܪܒܝܘܬܐ ܩܐ ܕܝܝ. ܪܒܐ ܡܢܢ ܐܝܐ ܗܡܙܡܬܐ ܝܡܪܚ ܠܗ، ܩܡܘܕܝ ܚܕ ܐܢܫܐ ܚܪܒܐ ܝܠܗ، ܚܕ ܐܢܫܐ ܠܐ ܨܦܝܝ ܝܠܗ، ܐܝܢܐ ܚܙܚ ܠܗ ܗܡܫܐ ܗܘ ܡܢܬܘܝܐ ܝܠܗ. ܗܡܫܐ ܐܝܐ ܡܢܕܝ ܝܡܪܚ ܠܗ. ܘܐܢܐ ܨܠܘܝܐ ܝܘܢ، ܒܛܠܒܐ ܝܘܢ ܡܢ ܩܕܝܫ̈ܐ، ܒܛܠܒܐ ܝܘܢ، ܒܨܝܡܐ ܝܘܢ ܘܒܥܘܬܐ ܝܘܢ، ܒܚܙܝܐ ܝܘܢ ܐܗܘܠܬܝ ܒܘܫ ܚܪܒܐ ܒܬ. ܐܝܡܢ ܕܒܪܢܫܐ ܗܕܟܐ ܗܘܐ، ܝܥܒܪ ܓܘ يأس، ܓܘ depression، ܓܘ ܐܝܩܘܬܐ، ܣܒܒ ܫܪܐ ܬܚܡܘܢܐ ܩܕ ܐܠܗܐ ܠܝܬܢ، ܚܣ ܠܝ. ܘܐܝܡܢ ܬܘܚܡܢܢ ܕܐܠܗܐ ܠܝܬܢ، ܦܪܩ ܠܢ ܐܚܢܢ. ܐܝܡܢ ܕܐܡܝܪܢ ܐܠܗܐ ܠܝܬܢ، ܦܪܩ ܠܢ ܐܚܢܢ. ܟܠܗ ܪ̈ܙܐ، ܘܐܢ ܐܬܚ ܟܠܗ ܐܝܕܬ̈ܐ ܕܐܢܫ̈ܐ ܫܝܫܚ ܠܗܘܢ، ܩܐ ܒܘܬ ܥܢܝܕ̈ܐ، ܗܝܟ ܠܐ ܗܝܪ ܐܠܢ. ܐܝܡܢ ܕܒܪܢܫܐ ܢܦܠ ܓܘ ܫܟܘܬܐ ܘܥܒܕ استسلام. ܩܡܘܕܝ؟ ܩܐ ܕܗܝ ܫܟܘܬܐ ܕܝܗ. ܐܝܢܐ ܬܐܘܡܐ، ܡܘܚܒ̈ܝ، ܝܗܘܐ ܚܕ ܐܢܫܐ ܒܕܘܙܘܬܐ ܪܒܐ ܟܐܢܐ ܝܗܘܐ، ܪܒܐ ܐܢܫܐ صادق ܝܗܘܐ. ܠܐ ܡܘܚܙܐ ܠܗ ܩܕ ܗܘ ܠܝܬ ܠܗ ܗܝܡܢܘܬܐ، ܐܝܡܢ ܕܐܡܝܪܗ ܐܢܐ ܠܐ ܦܫܛܢ ܐܝܕܝ ܒܫܘܦܬܐ ܕܒܙܡܪ̈ܐ، ܘܦܫܛܢ ܠܗ ܐܝܕܝ ܒܕܦܢܗ ܘܡܚܢ ܠܗ ܐܝܕܝ ܒܕܦܢܐ ܕܡܪܢ، ܐܢܐ ܠܐ ܗܡܢܢ. ܠܐ ܝܗܘܐ ܕܠܝܬ ܗܘܐ ܠܗ ܗܝܡܢܘܬܐ. ܐܝܬ ܗܘܐ ܠܗ ܗܝܡܢܘܬܐ. ܘܐܝܢܐ ܗܝ ܗܝܡܢܘܬܐ ܝܗܘܐ ܓܘ ܠܒܗ، ܘܝܗܘܐ ܒܕܘܙܘܬܐ ܗܘܡ، ܠܐ ܝܗܘܐ ܕܓܘܠܐ. ܠܐ ܝܗܘܐ ܕܓܘܠܐ، ܕܘܙܘܬܐ ܗܘܡܙܡ ܠܗ. ܐܢܐ ܒܥܝܢ ܚܙܢ، ܒܥܝܢ ܚܙܢ ܩܕ ܦܫܛܢ ܐܝܕܝ ܘܗܡܢܢ. ܩܐ ܒܘܬ ܕܐܗܐ ܐܘܦ ܡܪܢ ܝܫܘܥ ܡܫܝܚܐ ܩܡ ܓܘܘܒ ܠܗ ܒܚܕ ܦܨܠܐ ܪܒܐ ܒܣܝܡܐ. ܒܕܗܘ ܚܘܒܐ ܩܡ ܓܘܘܒ ܠܗ ܩܕ ܐܡܪ ܩܐ ܕܝܗ ܦܘܢܝܐ، ܝܢ ܓܘܘܒ ܝܐ ܬܐܘܡܐ ܩܐ ܫܟܘܟܐ ܕܝܘܟ، ܐܝܢܐ ܦܝܫܐ ܡܫܟܝܚܐ ܓܘ ܕܪ̈ܒܬܐ ܕܚܘܒܝ. ܐܝܢܐ ܦܝܫܐ ܡܫܟܝܚܐ ܓܘ جراح محبتي. ܐܢܐ ܒܥܝܢܘܟ ܘܡܝܬ ܠܝ ܒܘܬ ܚܛܪ ܕܝܘܟ. ܐܘܦܢ ܝܘܬ ܓܘ شكوك، ܐܝܢܐ ܐܢܐ ܒܥܝܢܘܟ. ܐܝܢܐ ܗܘ ܡܢܕܝ ܒܘܫ ܫܦܝܪܐ ܝܠܗ ܕܐܕܝܘܡ ܒܝܠܦܐ ܝܘܚ ܐܚܢܢ ܡܢ ܬܐܘܡܐ ܫܠܝܚܐ، ܩܕ ܡܫܝܚܐ ܠܐ ܐܡܝܪܗ ܩܐ ܕܝܗ ܬܐ ܦܫܛ ܐܝܕܘܟ. ܐܡܝܪܗ ܩܐ ܕܝܗ. ܗܠܒܬ ܠܝܬ ܠܢ إثبات ܩܕ ܬܐܘܡܐ ܦܘܫܛܐ ܝܠܗ ܐܝܕܗ ܒܕܦܢܐ ܕܡܪܢ. ܗܝܟ ܚܕ ܠܐ ܝܠܗ ܒܐܡܪܐ ܐܗܐ ܡܢܕܝ. ܐܠܐ ܐܚܟܝ ܡܫܝܚܐ ܒܐܡܪܐ ܝܠܗ ܩܐ ܕܝܗ ܬܐ ܦܫܛ ܐܝܕܘܟ. ܡܢܕܝ ܕܡܫܝܚܐ ܩܡ ܐܡܪ ܠܗ ܩܐ ܕܝܗ، ܩܐ ܕܝܗ، ܩܐ ܕܝܘܟܘܢ ܒܐܡܪܐ ܝܠܗ، ܐܝܡܢ ܢܦܠܚ ܓܘ ܫܟܘܬܐ، ܕܒܐܡܪܐ ܝܠܗ، ܠܐ ܗܘܝܬ ܠܐ ܡܗܘܡܢܐ، ܐܠܐ ܡܘܕܝ؟ ܡܗܘܡܢܐ. لا تكن غير مؤمن، بل ܡܘܕܝ؟ مؤمنا. ܒܣ ܗܝܡܢܘܬܐ ܡܘܚܒ̈ܝ ܠܐ ܝܠܗ ܚܕ result، ܠܐ ܝܠܗ ܚܕ ܦܠܛܐ، ܚܕ نتيجة، ܚܕ ܡܢܕܝ ܕܒܪܢܫܐ ܚܙܐ ܠܗ، ܟܠ ܡܢܕܝ ܒܪܢܫܐ ܓܪܓ ܚܙܐ ܠܗ. ܐܠܐ ܝܠܗ ܗܝ ܒܐܘܪܘܬܐ، ܗܝ ثقة، ܗܘ trust ܐܚܢܢ ܒܐܠܗܐ، ܐܘܦ ܐܢ ܐܚܢܢ ܪܒܐ ܡܢ ܡܢܕܝܢ̈ܐ ܠܐ ܦܪܡܝܚ ܠܗܘܢ. ܡܢܕܪܫ ܒܐܡܪܢ، ܗܝܡܢܘܬܐ ܠܐ ܝܠܗ ܓܪܓ ܚܙܬ، ܓܪܓ ܚܙܢ، ܓܪܓ ܐܢܬ ܚܙܬ ܩܕ ܗܡܢܚ. ܐܠܐ ܝܠܗ ܗܝܡܢܘܬܐ ܕܗܘܝ ܠܢ ثقة ܒܐܠܗܐ، ܗܘܝ ܠܢ ܗܝ ܒܐܘܪܘܬܐ ܒܐܠܗܐ، ܗܝ trust ܗܘܝܐ ܠܢ ܒܐܠܗܐ، ܩܕ ܐܘܦ ܐܢ ܡܢܕܝܢ̈ܐ ܪܒܐ ܕܐܚܢܢ ܠܐ ܝܘܚ ܦܪܡܘܝܗ. ܩܕܝܫܐ ܦܘܠܘܣ ܫܠܝܚܐ ܡܘ ܐܡܝܪܗ؟ ܓܘ عبرانيين 11، ܥܒܪ̈ܝܐ. ܐܡܝܪܗ ܐܚܢܢ ܒܗܝܡܢܘܬܐ ܦܪܡܘܝܐ ܝܘܚ ܕܐܠܗܐ ܒܪܐ ܠܗ ܫܡܝܐ ܘܐܪܥܐ. ܒܗܝܡܢܘܬܐ ܦܪܡܘܝܐ ܝܘܚ، بإيمان. ܩܡܘ ܦܘܠܘܣ ܫܠܝܚܐ ܠܐ ܝܗܘܐ ܝܬܝܒܐ ܟܣ ܐܠܗܐ ܚܣ ܠܝ ܩܕ ܐܝܡܢ ܕܐܠܗܐ ܒܪܝܐ ܝܗܘܐ ܟܠ ܡܢܕܝ. ܒܚܙܝܐ ܝܘܚ ܓܘ ܟܬܒܐ ܕܐܝܘܒ، ܕܐܟܝ ܐܠܗܐ ܡܢܚܘܣܐ ܝܠܗ ܩܐ ܐܝܘܒ. ܩܡܘ ܐܢܬ ܬܡܐ ܝܘܬ ܗܘܐ ܐܝܡܢ ܕܐܢܐ ܒܪܐ ܠܝ ܟܠ ܡܢܕܝ، ܒܐܡܪܐ ܝܠܗ ܩܐ ܕܝܗ. ܩܡܘ ܐܢܬ ܗܕܟܐ، ܩܡܘ ܐܢܬ ܗܕܟܐ، ܩܡܘ ܐܢܬ ܗܕܟܐ. ܘܩܐ ܕܝܝ ܘܩܐ ܕܝܘܟܘܢ ܒܐܡܪܐ ܝܠܗ ܗܘ ܡܢܕܝ. ܩܕ إيمان، ܗܝܡܢܘܬܐ ܝܠܗ، ܠܐ ܐܝܡܢ ܕܐܡܪܚ ܨܘܠܐ ܠܢ ܨܠܘܬܐ ܐܠܗܐ ܠܐ ܩܡ ܓܘܘܒ ܠܢ، ܡܢܫܝ ܒܣ ܐܠܗܐ. ܐܢܐ ܟܣܠܝ ܗܘܝܬܐ ܝܠܗ ܚܕ ܦܪܨܘܦܐ ܒܪܘܢܗ ܓܘܢܩܐ ܡܝܬܐ ܝܗܘܐ، ܫܒܩ ܠܗ ܩܐ ܐܠܗܐ ܩܡܘܕܝ؟ ܣܒܒ ܐܚܟܝ ܒܪܘܢܗ ܡܝܬ ܠܗ. ܐܢ ܐܝܬܢ ܐܠܗܐ ܒܣ ܩܡܘ ܫܒܩ ܠܗ ܒܪܘܢܝ ܡܐܬ؟ ܟܕ ܐܚܢܢ ܪܒܐ ܓܗ̈ܐ ܒܕܘܙܘܬܐ ܟܐ ܓܪܒܚ ܥܒܕܚ ܠܗ ܓܢܢ ܒܘܫ ܗܘܢܢ̈ܐ ܡܢ ܐܠܗܐ. ܟܐ ܓܪܒܚ ܓܢܢ ܡܚܙܝܚ ܩܕ ܐܚܢܢ ܪܒܐ ܝܘܚ ܦܪܡܝܢ̈ܐ، ܒܘܫ عاطفيين ܝܘܚ، ܒܘܫ ܐܝܬܠܢ ܪ̈ܚܡܐ ܡܢ ܐܠܗܐ ܕܝܠܗ ܝܡܐ ܕܪ̈ܚܡܐ. ܐܢܬ ܠܐ ܝܘܬ ܒܝܕܥܝܐ ܒܠܟܐ ܒܪܘܢܘܟ ܒܘܫ ܨܦܝܝ ܝܗܘܐ ܩܐ ܕܝܗ ܡܐܬ ܗܘܐ ܡܢ ܢܦܠ ܗܘܐ ܓܘ ܕܘܣܚ̈ܐ ܘܓܘ drugs. ܐܠܗܐ ܝܕܥ، ܗܘܢܢܐ ܝܠܗ، ܦܪܡܝܢܐ ܝܠܗ، ܥܩܠܕܪ ܝܠܗ، ܚܟܝܡܐ ܝܠܗ ܒܟܠ ܡܢܕܝ. ܐܚܢܢ ܠܐ ܡܨܚ ܝܗܒܚ إشارة ܩܐ ܐܠܗܐ، استشارة ܩܐ ܐܠܗܐ ܡܘܚܒ̈ܝ، ܣܒܒ ܗܘ ܝܠܗ ܦܪܡܝܢܐ ܒܟܠ ܡܢܕܝ. ܩܐ ܒܘܬ ܕܐܗܐ ܠܐ ܐܝܡܢ ܛܠܒܢ ܚܕ ܡܢܕܝ، ܨܘܠܝ ܠܗ ܚܕܐ ܒܟܬܐ ܟܡܐ ܫܢ̈ܐ ܩܕ ܗܘܝ ܠܗ ܝܠܐ ܩܐ ܛܘܦܣܐ ܒܐܡܪܐ، ܘܠܐ ܩܡ ܗܘܝ ܠܗ، ܗܡܢ ܠܝܬ ܐܠܗܐ. ܚܕ ܐܢܫܐ ܚܨܘܝ ܡܪܥܐ ܟܡܐ ܫܢ̈ܐ ܨܘܠܝ ܠܗ ܛܠܒ ܠܗ ܡܢ ܐܠܗܐ، ܠܝܬ ܐܠܗܐ، ܣܒܒ ܐܠܗܐ ܠܐ ܩܡ ܒܣܡ ܠܝ. ܩܡܘ ܐܚܢܢ ܡܘ ܐܝܬܠܢ مصلحة ܡܢ ܐܠܗܐ؟ ܡܘ ܐܝܬܠܢ ܝܘܬܪܢܐ ܡܢ ܐܠܗܐ؟ ܐܝܬܠܢ interests ܡܢ ܐܠܗܐ؟ ܐܠܗܐ ܫܘܒܚܐ ܠܫܡܘܟ، ܥܒܕ ܠܘܟ ܗܕܟܐ ܩܐ ܕܝܝ، ܥܒܕ ܠܘܟ، ܐܢ ܠܐ ܛܪܢ ܠܐ ܗܡܢܢ ܒܝܘܟ. So ܒܗܫܝܪ، ܚܣ ܠܝ ܩܕ ܐܡܪܢ، ܚܣ ܠܝ ܩܕ ܐܡܪܢ. ܐܝܬܠܢ مصالح ܡܢ ܐܠܗܐ ܡܒܝܘܢܐ. ܗܝܡܢܘܬܐ ܐܝ ܝܠܗ ܡܘܚܒ̈ܝ، ܕܗܡܢܚ ܒܡܢܕܝܢ̈ܐ ܐܦܢ ܠܐ ܝܘܚ ܚܙܝܐ. ܩܐ ܒܘܬ ܕܐܗܐ ܡܫܝܚܐ ܚܩܪܗ ܩܐ ܕܝܘܟܘܢ ܘܩܐ ܟܠܢ. ܐܡܝܪܗ ܛܘܒܐ ܠܕܐܢܝ ܕܠܐ ܩܡ ܚܙܝ ܠܝ ܘܗܘܡܢ ܠܗܘܢ ܒܝܝ. ܛܘܒܐ ܠܕܐܢܝ ܕܠܐ ܩܡ ܚܙܝ ܠܝ ܘܗܘܡܢ ܠܗܘܢ ܒܝܝ. ܟܠܢ ܐܚܢܢ ܕܝܘܚ ܠܐܟܐ ܝܬܝܒܐ، ܘܐܢܝ ܕܒܫܡܥܐ ܝܢܐ ܡܢ ܕܘܟܢ̈ܐ ܦܪ̈ܝܫܐ. ܛܘܒܐ ܝܠܗ ܒܡܫܝܚܐ ܒܝܗܒܐ ܩܐ ܕܐܢܝ ܕܠܐ ܩܡ ܚܙܝ ܠܗ ܘܗܘܡܢ ܠܗ ܒܝܗ. ܚܬܡܢ ܗܡܙܡܬܝ ܩܕ ܐܡܪܢ، ܩܕܝܫܐ ܐܘܓܘܣܛܝܢܘܣ ܓܘ ܡܠܦܢܘܬܐ ܒܐܡܪܐ ܝܠܗ، ܒܐܡܪܐ ܝܠܗ ܗܡܢ ܩܕ ܦܪܡܝܬ، ܘܦܪܡܝ ܩܕ ܒܘܫ ܙܘܕܐ ܗܡܢܬ. ܗܡܢ ܩܕ ܦܪܡܝܬ، ܘܦܪܡܝ ܩܕ ܒܘܫ ܙܘܕܐ ܗܡܢܬ. إيمان ܐܗܐ ܝܠܗ، ܗܝܡܢܘܬܐ ܐܗܐ ܝܠܗ. ܐܘܓܘܣܛܝܢܘܣ، ܐܝܟ ܕܐܡܝܪܝ، ܒܚܙܝܐ ܝܠܗ ܩܕ ܗܝܡܢܘܬܐ ܠܐ ܝܠܗ ܡܢ ܒܬܪ ܦܪܡܝܚ ܠܗܘܢ ܐܚܢܢ ܡܢܕܝܢ̈ܐ، ܐܠܐ ܗܝܡܢܘܬܐ ܐܝ ܝܠܗ ܕܡܘܚܐ ܕܒܪܢܫܐ ܟܐ ܦܐܫ ܦܬܝܚܐ. ܟܐ ܫܪܐ ܒܪܢܫܐ ܦܪܡܘܝܐ. ܝܥܢܝ ܐܘܦ ܬܠܡܝ̈ܕܐ ܕܝܗܘܘ ܡܢܗ ܡܢ ܕܡܪܢ ܟܡܐ ܥܕܢܬ̈ܐ، 3 ܫܢ̈ܐ ܘ6 ܝܪ̈ܚܐ. ܐܝܢܐ ܐܝܡܢ ܬܪܝ ܒܪܚܫܐ ܝܗܘܘ ܠܥܡܐܘܣ، ܥܝܢܝܗܝ ܕܒܝܪܐ ܝܗܘܘ. So ܡܘܕܝ ܝܠܗ ܒܐܡܪܐ ܩܐ ܕܝܢ ܠܘܩܐ؟ ܒܐܡܪܐ ܘܦܬܚ ܠܗ ܚܝܠܝܗܝ ܩܕ ܦܪܡܝ ܠܟܬܒ̈ܐ. So ܐܚܢܢ ܒܩܪܚ ܘܛܠܒܚ ܡܢ ܪܘܚܐ ܕܩܘܕܫܐ، ܩܕ ܟܠܢ ܛܠܒܚ ܡܢ ܪܘܚܐ ܕܐܠܗܐ، ܪܘܚܐ ܕܩܘܕܫܐ، ܩܕ ܦܬܚ ܠܗܘܢ ܚܝܠܢ، ܦܬܚ ܠܗܘܢ ܬܚܡܢܝܬܢ، ܩܕ ܦܪܡܝܚ ܠܗ ܗܡܙܡܢ ܕܐܠܗܐ، ܩܕ ܦܪܡܝܚ ܠܗ ܚܘܒܐ ܕܐܠܗܐ، ܩܕ ܦܪܡܝܚ ܠܗܘܢ ܪ̈ܚܡܐ ܕܐܠܗܐ، ܩܕ ܦܪܡܝܚ ܩܡܘ ܡܫܝܚܐ ܡܝܬ ܠܗ ܒܘܬ ܚܛܪ ܕܝܢ، ܩܕ ܦܪܡܝܚ ܐܝܟܐ ܝܘܚ ܒܐܙܠܐ، ܩܕ ܦܪܡܝܚ ܐܝܬܢ ܚܘܬܡܐ ܕܕܘܢܝܐ ܝܢ ܠܝܬܢ، ܩܕ ܦܪܡܝܚ ܐܝܬܢ ܕܝܢܘܢܐ ܝܢ ܠܝܬܢ، ܩܕ ܦܪܡܝܚ ܐܝܬܢ حياة أبدية، ܚܝ̈ܐ ܐܒܕܝܢܝ̈ܐ ܝܢ ܠܝܬܢ. ܦܬܚ ܠܗܘܢ ܡܫܝܚܐ ܚܝܠܢ، ܬܚܡܢܝܬܢ، ܕܠܐ ܗܘܝ ܕܒܝܪܐ. ܡܫܝܚܐ ܒܡܢܕܝ ܕܥܒܝܕ ܠܗ ܩܐ ܬܐܘܡܐ ܝܗܘܐ، ܐܝܟ ܕܐܡܝܪܝ، ܐܦܢ ܝܗܘܐ ܓܘ ܫܟܘܬܐ، ܐܝܢܐ ܝܕܥܝܬܘܢ ܡܘܚܒ̈ܝ ܩܕ ܓܘ ܨܠܘܬܐ ܕܐܝܬܠܢ ܓܘ ܚܘܕܪܐ، ܒܐܡܪܐ ܝܠܗ ܟܠܗ ܬܠܡܝ̈ܕܐ ܚܕܟܡܐ ܓܗ̈ܐ ܡܨܚ ܐܡܪܚ ܒܠܟܐ ܒܪܙܝܘܬܐ ܕܓܢܗ ܚܫ ܠܗܘܢ ܠܕܐܘܐ ܐܬܪܐ، ܠܕܐܘܐ ܐܬܪܐ ܡܫܚܘܕܐ. ܐܝܢܐ ܬܐܘܡܐ ܠܐ ܝܗܘܐ ܗܕܟ. ܬܐܘܡܐ ܦܝܫ ܠܗ ܙܘܒܢܐ ܒܡܫܝܚܐ ܩܕ ܐܙܠ ܗܘܐ ܩܐ ܗܢܕܣܬܢ. ܘܬܐܘܡܐ ܚܫ ܠܗ ܠܗܢܕܣܬܢ، ܘܗܘ ܝܠܗ ܗܘ رسول ܩܕܡܝܐ ܡܛܝܐ ܝܠܗ ܬܡܐ، ܡܘܫܚܕܐ ܝܠܗ ܫܡܐ ܕܡܫܝܚܐ، ܘܗܢܕܘܝ̈ܐ ܟܠܗ، including ܥܕܬܐ ܕܝܢ، ܟܐ ܗܡܢܝ ܟܠܗ ܡܫܝܚܝ̈ܐ ܩܕ ܗܘ ܩܕܡܝܐ ܕܫܘܬܐܣ ܠܗ ܟܪܣܛܝܢܘܬܐ ܓܘ ܐܬܪܐ ܕܚܢܦܐ ܝܗܘܐ ܬܐܘܡܐ ܫܠܝܚܐ. ܘܠܐ ܝܠܗ ܚܝܫܐ، ܗܝܓܗ ܠܝܬ ܗܘܐ ܠܐ ܛܝܪ̈ܐ ܘܠܐ ܓܡܝ̈ܐ، ܐܘܪ̈ܚܬܐ ܦܪ̈ܝܫܐ ܦܪ̈ܝܫܐ، ܓܡܝ̈ܐ ܪܒܐ ܪܒܐ ܙܥܘܪ̈ܐ، ܐܝܢܐ ܪܘܚܐ ܕܐܠܗܐ ܝܗܘܐ ܡܢܝܗܝ. ܪܘܚܐ ܕܐܠܗܐ ܝܗܘܐ ܩܕ ܩܡ ܡܡܛܝ ܠܗ ܬܡܐ. ܘܐܕܝܘܡ ܐܚܢܢ ܗܘ ܬܐܘܡܐ ܕܝܗܘܐ ܓܘ شكوك، ܩܐ ܕܝܢ ܗܘܐ ܠܗ ܚܕܐ ܗܝܡܢܘܬܐ ܡܚܙܘܝܐ ܩܕ ܡܢܝ ܝܠܗ ܡܫܝܚܐ، ܒܪܘܢܐ ܕܐܠܗܐ ܚܝܐ. So ܒܩܪܚ ܓܢܢ ܚܬܡܬܐ، ܫܒܩܢ ܐܢܐ شكوك ܕܝܝ ܩܕ ܡܪܚܩܝ ܠܝ ܡܢ ܡܫܝܚܐ ܝܢ ܩܪܒܢܝ ܠܝ ܡܢ ܡܫܝܚܐ؟ ܦܝܫܢ ܓܘ ܕܝܢܐ ܡܗܘܡܢ̈ܐ ܠܓܒܐ ܕܡܫܝܚܐ ܡܢ ܟܠܗ ܠܒܝܗܝ، ܐܝܟ ܕܥܒܝܕ ܠܗ ܬܐܘܡܐ، ܝܢ ܓܪܫܢ ܓܢܝ ܐܝܡܢ ܕܐܢܐ ܢܦܠܢ ܓܘ ܚܕܐ ܓܘܪܒܐ؟ ܫܒܘܩ ܟܠܚ ܟܠܢ ܡܢ ܬܐܘܡܐ ܘܐܡܪܚ، ܐܚܢܢ ܚܕ ܝܘܡܐ ܒܟܠܝܐ ܝܘܚ ܩܡ ܡܪܝܐ ܡܫܝܚܐ، ܝܠܗ ܕܝܢܐ. ܫܒܘܩ ܗܘܐ اعتراف ܕܝܢ، ܡܘܕܝܬܐ ܕܝܢ، ܐܝܟ ܕܬܐܘܡܐ ܕܐܡܝܪܗ ربي وإلهي، ܡܪܝ ܘܐܠܗܝ. ܘܚܩܪܐ ܩܐ ܫܡܐ ܕܡܪܢ ܠܐܒܕ ܐܒܕܝܢ. ܐܡܝܢ.